ܡܫܝܐ ܗܘܐ ܠܗ ܡܝܩܪܐ ܦܟܪܝ ܥܠ ܐܢܝ ܙܥܘܪ̈ܐ ܕܟܬܠܘܟ ܥܡ ܦܘܠܝܛܝܩܘܪ̈ܐ. ܐܢܝ ܙܥܘܪ̈ܐ ܕܟܬܠܘܟ ܥܡ ܦܘܠܝܛܝܩܘܪ̈ܐ ܕܟܬܢܐ ܒܒܠܓܝܟܐ، ܡܫܝܐ ܠܗ ܕܟܬܘܐ ܠܘܟ ܡܘ ܫܩܘܠܘ ܥܡܝܗ، ܚܬܐ ܕܗܘܬ ܗܘܠ ܕܪܓܘܣ ܬܢܐ ܡܥܘܢܘܢܘ ܠܣܪܝܘ ܕܗܘܐ ܫܘܓܠܝܗ ܐܘ ܕܩܬܗ ܡܥܕܪܘܢܘܬܘ. ܠܐ ܝܢܐ ܕܪܓܘ ܟܡܘܬܢ ܐܢܝ ܙܥܘܪ̈ܐ ܕܘܟ ܥܡ ܦܘܠܝܛܝܩܘܪ̈ܐ ܕܒܠܓܝܟܐ؟ ܡܥܘܠܝ ܐܣܪܝܘ ܟܠܗ ܗܢ ܡܣܪܝܘ، ܚܬܐ ܐܘ ܕܘܙܕܢܬܐ ܡܫܩܠ ܗܘܐ ܡܢܗ، ܙܝܢܘ ܣܝ ܚܘܟܘܡܐ ܐܘ ܒܢܘܝ ܠܗ ܢܩܚܝ ܬܘܚܘ. ܐܝܢܐ ܩܕ ܐܬܢ ܗܘܐ ܓܘܟܡܢ ܘܢܐ ܡܫܘܓܠܐ ܕܗܘܐ ܗܘܐ ܠܗ ܚܐܕܝܪܐ ܗܘܝ. ܝܥܢܝ ܐܘ ܓܘܙܕܢ ܕܟܠܬ ܐܘ ܕܘ ܦܣܦܘܪܬ، ܐܝܢܐ ܩܘ؟ ܕܘ ܦܣܦܘܪܬ. ܕܘ ܦܣܦܘܪܬ، ܠܐ ܕܘ ܟܠܐ. ܐܒܘܢܐ ܓܡ ܕܘܡܝܢ ܐܒܘܢܐ ܕܘ ܕܐ ܬܠܦܘܢܐ، ܒܣ ܐܬܝ ܠܢ ܗܪܟܐ ܟܡܘ ܫܘܘܠܐ ܟܘܒܢܘ، ܚܕ ܡܗܝܡܢܘ ܡܝ ܐܠܡܢܝܐ، ܠܐ ܒܥ ܡܕܟܪ ܐܫܡܗ. ܟܘܡܪ ܟܬܠܝ ܬܪܝ ܫܘܘܠܐ ܠܘ ܕܝܦܬܟܘ ܡܝܩܪܘ ܐܒܘܢܐ ܕܝܪܘܝܘ ܣܡܘܐܝܠ ܐܘ ܥܪܢܘܣܘܝܘ. ܡܝܩܡ ܟܘܡܢܘ ܠܐܒܘܢܐ ܐܘ ܕܝܪܘܝܘ ܒܪܟ ܡܘܪ، ܫܠܘܡܘ ܘܚܘܒܘ ܒܡܘܪܢ. ܐܠܗܐ ܡܒܪܟ ܥܠܗ، ܫܠܘܡܘ ܘܫܝܢܘ. ܡܢ ܘܝܢܐ ܬܡ ܐܩ ܬܪܝ ܐܘ ܐ ܫܘܘܠܐ ܕܟܬܘܝ ܠܘܟ ܥܡ ܐܝ ܡܕܒܪܢܘܬܘ ܕܝ ܥܕܬܝܕܘܟ، ܐܝ ܥܕܬܝܕܘܟ ܕܟܬܝܘ ܐܝ ܐܡܗܘܝܬܘ، ܐܝ ܐܡܘ ܝܥܢܝ. ܡܐ ܐܥܕܘ ܒܝ ܥܕܬܘ ܣܘܪܝܝܬܘ ܩܬܘܠܝܩܘܝܬܘ ܩܐܝܬ ܠܘܟ ܐܘ ܦܘܢܘܝܘ ܕܐܩ ܬܪܝ، ܝܥܢܝ ܐܝܢܐ ܩܕ ܦܐܝܬܬ ܠܝ ܥܕܬܘ ܣܘܪܝܝܬܘ ܩܬܘܠܝܩܘܝܬܘ ܐܩ ܬܪܝ ܕܘܟ ܫܪܢ، ܘܠܝܬ ܗܘܐ تأثير، ܠܝܬ ܗܘܐ ܬܘܬܪ ܕܦܝܫܬ ܗܘܐ ܒܝ ܥܕܬܝܕܢ ܕܡܬܪܨܬ ܐܩ ܬܪܝ ܘܕܘܒܬ ܚܕܡܐ ܠܘ ܥܡܝܕܢ ܘܠܝ ܥܕܬܝܕܢ؟ ܡܫܝܚܘ بالذات، ܝܥܢܝ ܠܣܡܠܗ ܟܠ ܢܘܫܐ ܡܡܢܘܢܘ. ܟܝܬ ܢܘܫܐ ܟܘܪܘܚܡܠܢ، ܟܝܬ ܢܘܫܐ ܠܐ ܟܘܪܘܚܡܠܢ، المهم ܕܚܕ ܕܡܕܘܡ ܝܘ ܐܝ ܗܝܡܢܘܬܘ. ܟܝܬܘ ܫܘܘܠܐ ܗܝ ܘܠܘ ܡܦܢܠܟܘ، ܟܘܡܪ ܠܐ ܡܦܬܟܪܟܘ ܐܒܘܢܐ ܕܝܪܘܝܘ ܢܩܚܪܝܬܘ ܕܚܕܡܝܬܘ ܐܝ ܥܕܬܘ ܕܐܢܐ ܐܒܘܬܬܟܘ ܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܕܡܣܪܚܬ ܐܝܒܐ ܠܘ ܕܪܓܘ ܕܝ ܕܝܪܘܝܘܬܘ ܘܕܡܥܡܕܝܬܘ ܐܝܒܐ؟ ܐܝ ܟܝܒܢ، معلوم. ܟܝܒܐ ܕܘܐ ܕܥܘܪܘ؟ ܕܥܘܪܘ ܕܘ ܠܘ، ܒܣ ܟܝܒܢ ܚܘܙܝܢܐ ܐܡܝ ܕܠܘ ܣܘܡ ܗܬܝ. نعم. ܡܝܕܝܢܐ ܠܢ ܝܢܐ ܩܐ ܬܠܦܘܢ ܚܪܝܢܘ ܡܕܘܡܝܢܐ ܒܬܪ. ܡܝܩܪܘ ܥܡܢܘܐܝܠ ܦܘܠܝ ܥܡܝܢܐ ܝܘ، ܪܡܫܘ ܒܪܝܟܘ ܡܝܩܪܘ ܥܡܢܘܐܝܠ. ܡܝܩܪܘ ܥܡܢܘܐܝܠ. ܪܡܫܘ ܒܪܝܟܘ، ܚܒܪܘ ܝܘܣܦ ܘܒܪܟ ܡܘܪ ܐܒܘܢܐ ܣܡܘܐܝܠ ܐܘܙܕܡܝܪ. ܐܠܗܐ ܡܒܪܟ ܡܪܐ. ܐܒܘܢܐ ܣܡܘܐܝܠ، ܐܘܢܐ ܟܘܕܥܢܘ ܠܗ ܡܢ ܐܣܛܢܒܘܠ، ܡܝ ܫܢܬܘ 99، ܟܡܬܝܩܢܘ ܚܕ ܡܐ وصفة ܕܝܕܗ ܐ ܟܝܣܐ، ܐܢܘ ܕܟܬܘܐ ܠܗ ܚܘܒܘ غلبة ܠܘ ܠܦܘܢܘ ܘܠܘ علم. ܚܬܐ ܟܘܬܐ ܠܒܘܠܝ ܐܘ ܟܓ ܐܢ أمريكان، ܐܢ astronaut ܕܢܚܝܬܝ ܠܘ ܣܗܪܘ ܐܝ ܫܢܬܘ 99، ܓܒܐ ܒܘ ܒܝܬܘ ܡܘ راديو ܕܟܬܘܐ ܠܗ ܡܨܢܬܘ ܠܢ. ܘܐܘ ܟܓ ܐܘ ܟܘܕܥܢܘ ܕܟܬܘܐ ܠܗ ܚܘܒܘ ܪܒܘ غلبة ܠܘ علم ܘܠ pozitif bilim ܕܟܡܝܢܐ. ܘܚܬܐ ܡܝܩܡ ܕܙܝܘ ܐܬܘܪ̈ܐ ܐܣܛܢܒܘܠܣܬܐ ܟܬܘܐ ܠܗ ܒܝܬ ܐܪܟܐ ܥܬܝܪܬܘ غلبة، ܟܡܬܝܩܢܘ ܛܪܝܘܐ ܠܗ ܕܘܫܢܘ ܠܝ ܐܘܢܝܒܪܣܝܬܐ ܕܐܣܛܢܒܘܠ، ܐܝܕܐ ܠܬܢܘ ܦܘܕܘ. نعم. ܘܫܘܘܠܐ ܕܟܬܠܝ ܠܘ ܐܒܘܢܐ ܕܝܪܘܝܘ، ܦܐ ܐܝ ܚܝܪܬܝܕܗ ܕܟܡܝܢܐ pozitif bilim، ܘܐܝ ܡܠܚܡܢܘܬܝܕܗ ܕܥܡ ܐܝ ܬܘܕܝܬܘ. ܐܝ ܕܪܒܘܝܘ، ܘܚܕ ܡܐ وصفة ܕܝܕܗ ܐ ܟܝܣܐ ܟܡܬܝܩܢܘ ܕܩܕܪ ܕܡܠܡ ܐܝ ܝܘܠܘܦܐ ܒܝܬ ܨܘܒܘܝܐ ܒܝ ܥܕܬܘ، ܚܬܐ ܕܗܘܠܐ ܠܢ ܕܪܒܘ غلبة، ܐܢܘ ܕܚܘܠܛ ܐܘ ܟܢܘܫܝܘ ܘܐܝ ܬܘܕܝܬܘ ܥܡ ܚܕܘܕܐ ܘܒܘ ܫܟܠܢܘ ܩܕܪ ܕܡܠܡ ܐܝ جماعة ܕܟܬܘܐ ܒܐܣܛܢܒܘܠ ܒܓܘ ܕܝ ܥܕܬܘ ܘخاصة ܐܝ ܥܠܝܡܘܬܘ. ܦܐ ܗܫ ܐܘ ܗܢܘ ܐܘ ܫܘܠܝܕܝ ܟܘܬܐ ܐܘ ܚܝܪܬܝܕܗ بالنسبة ܠܝ ܡܠܚܡܢܘܬܘ ܒܝܢ ܐܝ ܬܘܕܝܬܘ ܘܠ pozitif bilim ܐܝ ܕܪܒܘܝܘ، ܐܝ ܕܪܒܘ ܟܚܘܝܪ ܒܝܐ ܬܘܕܝܬܐ. ܬܘܕܝ ܠܘܟܬܘ، ܬܘܕܝ ܠܘ ܫܘܠܬܟܘ ܡܝܩܪܘ ܥܡܢܘܐܝܠ ܦܘܠܝ. ܬܘܕܝ ܠܘܟ ܥܡܢܘܐܝܠ. ܬܠܦܘܢ ܚܪܝܢܘ ܡܝܩܪܘ ܡܩܣܝ ܡܠܟܐ ܬܟܝܢ. ܡܩܣܝ، ܪܡܫܘ ܒܪܝܟܘ. يوسف. تفضل. يوسف. تفضل ܡܝܩܪܘ ܡܩܣܝ ܡܠܟܐ ܟܬܝܢ. ܟܘܡܢܘ ܒܪܟ ܡܘܪ ܠܘ ܕܝܪܘܝܘ. ܐܠܗܐ ܡܒܪܟ ܡܠܟܐ. غلبة ܟܬܠܢ ܫܒܗܪܘ ܒܘ ܕܝܪܘܝܘ. ܘܡܢܘ ܟܬܠܢ ܫܒܗܪܘ ܕܕܠܠܝܘ ܕܚܙܐ ܠܢ ܡܕܐ غلبة ܐܬܝ ܠܢ ܟܐ ܦܨܝܚܝܢܐ. ܡܟܣܝ ܠܟ ܪܚܡܐ ܕܡܫܝܠܬ ܠܗ ܫܘܘܠܐ ܡܕܐ ܠܐܒܘܢܐ ܘܕܝܪܘܝܐ. ܐܒܘܢܐ، ܒܝ ܦܠܓܬܝ ܠܐ ܪܒܪܐ، ܣܝܕܢ، ܝܥܢܝ غلبة ܗܘܝܢܐ ممنون. ܟܫܡܥ ܠܘܟ. ܐܠܗܐ ܡܒܪܟ ܥܠܝܟ، ܘحقيقة ܐܘ ܪܒܪܐ ܣܡܟܘ ܠܢ ܡܕܐ ܪܒܐ ܡܡܢܘܢ. ܠܘ حقوقܝܕܢ. ܕܡܫܝܚܝ̈ܐ غلبة ܡܫܝܠܐ ܠܘ حقوقܝܕܢ. نعم. ܘܣܡ ܠܗ ܪܘܚܐ نفي ܡܐ ܬܘܪܟܝܐ ܥܠܝܢܐ. ܗܡܐ ܠܘ حقܝܕܢ ܒܝ عسكرية ܣܝܡܝ تعداية ܥܠܝܢܐ، ܘܗܡܐ ܠܘ ܣܝܦܝܕܢ، ܘܡܢ ܕܘܡܪ ܐܘ ܕܝܪܘܝܐ ܫܪܠܗ. نعم. ܬܪܘܐ ܡܟܣܝ، ܟܬܠܢ ܬܠܦܘܢ̈ܐ ܐܚܪ̈ܢܐ ܓܡܝܕܝܢܐ ܠܢ ܬܘܕܝ غلبة. ܡܫܬܪܟ ܠܘܟ ܠܝ ܬܚܪܙܬܝܕܢ. ܪܡܫܘ ܒܪܝܟܘ، ܠܠܝܘ ܕܢܝܘܚܘ ܠܘ ܚܕܬܐ. ܡܝܩܪܘ ܨܠܝܒܐ ܡܘܛܠܘ. ܪܡܫܘ ܒܪܝܟܘ. ܒܪܝܟ ܪܡܫܘ. ܒܪܝܟ ܘܒܪܝܟ. ܩܡ ܟܠ ܡܕܐ ܟܘܒܢܘ، ܐܘܡܪܢܘ ܠܐܒܘܢ ܕܝܪܘܝܐ، ܒܫܝܢܐ ܒܫܠܡܐ ܐܬܝ ܠܣܘܝܕ، ܘܐܢܐ ܨܠܝܒܐ ܐܘ ܒܪܐ ܕܝܘ ܕܚܣܝܘ ܐܦܪܝܡ، عايشܝܢܐ ܐܢܐ ܘܐܘ ܕܝܪܘܝܐ ܒܡܕܝܢܬ ܒܙܒܢܘ ܥܡ ܚܕܘܕܣܐ ܥܡܝ ܚܣܝܘ. ܒܫܝܢܐ. ܒܙܒܢܘ ܕܐܬܝ ܩܡܝܬܐ ܦܐܫ ܣܐ ܥܡܝ ܚܣܝܘ ܐܦܪܝܡ ܒܝܠܓܝܟ ܕܡܕܝܢܬ. ܘܐܢܐ ܣܐ ܥܡܝ ܘܝܢܐ، ܐܢܐ ܗܝܐ ܦܐܫܢܐ ܙܒܢܘ غلبة ܥܡ ܚܕܘܕܐ ܒܡܕܝܢܬ. ܘܡܪܟܐ ܟܡܫܝܢܘ ܒكيف ܕܝܕܐ ܟܘܬܢܘ ܠܝܕܐ. ܕܬܪܬܐ ܐܙܝܠ ܒܠܟܝ قصيدة ܟܬܘܝ ܠܝ ܟܐܝܒܐ ܡܘܒܝܠܝ ܐܘ ܒܪܐ ܙܝܕܝ ܘܢܝܚ ܠܗ. ܒܫܪܪܐ ܡܪܟܐ ܟܘܒܢܐ ܫܠܡܐ غلبة ܠܘ ܕܝܪܘܝܐ. غلبة ܦܨܝܚܘܢܐ ܟܡܦܪܓܢܘ ܐܝ ܬܚܪܙܬܝܕܐ غلبة ܒܣܡܬܘܝܐ. ܘعايشܝܢܐ ܟܡܬܝܩܢܘ ܟܘܬܐ ܠܒܠܐ ܐܘ ܙܒܢܘ ܕܡܕܝܢܬ. ܥܡܝ ܚܣܝܘ ܩܘܝܡܐ ܐܘܡܪܐ ܒܣܝܘ ܩܘܪܝܐ ܒܠܠܝܘ، ܩܝܡܝܢܐ ܦܠܓܐ ܕܠܠܝܘ ܠܝܣܘܬܘ ܩܘܝܡܐ ܥܡܝ ܚܣܝܘ ܗܫ ܟܠܐ ܟܘܩܘܪܐ ܗܝܡܢ. ܡܘܚܝܠܐ ܟܘܓܢܘ ܚܘܒ ܚܣܝܬܘ ܐܡܪܐ ܬܪܝ ܕܡܟܝܢܐ ܕܝܪܘ، ܐܝܢܐ ܩܐ ܫܠܬܘ ܕܝܪܘ، ܬܪܝ ܕܡܟܝܢܐ ܐܡܪܐ ܦܢܣܝ. ܫܩܝܠܘ، ܝܥܢܝ ܟܬܘܐ ܠܗ غلبة ܪܘܗܓܘ ܠܝ ܩܪܝܐ ܠܝ ܡܕܪܫܬܘ، ܒܘ ܙܒܢܘ. ܡܝܩܪܘ ܨܠܝܒܐ، ܡܝܩܪܘ ܨܠܝܒܐ، ܒܣ ܫܘܘܠܐ ܡܢ ܟܐܒܐ ܟܬܘܐ ܠܗ ܒܪܐ ܙܝܕܟܘ؟ نعم؟ ܡܢ ܟܐܒܐ ܟܬܘܐ ܠܗ؟ ܗܝܡܢ ܟܬܘܐ ܠܗ ܟܐܒܐ، ܠܘܕܘ ܡܚܘܐ، ܘܡܐ ܗܘܠܢܕܐ ܡܝܠܝ ܐܫܡܗ ܦܘܠܘܣ ܡܘܛܠܘܝܘ، ܡܘܒܝܠܝ ܣܝܕܐ ܐܙܝܢܘ، ܘحتى ܠܘ ܒܝܘܐ ܙܒܢܘ، ܐܢܐ ܡܬܠܦܢ ܠܝ ܠܗ، ܡܠܗ ܒܫܝܢܘ ܐܠܘܟ ܙܒܢܘ ܠܝܬܘ، ܐܝܢܐ ܫܘܚܬܘ ܕܐܘܬܬ حاضرܘܢܘ ܘܐܙܝܢܘ، والحمد لله ܡܨܠܐ ܠܗ ܨܠܘܬܘ ܕܟܐܝܒܐ ܥܪܝܫܐ، ܘܛܠܒ ܠܗ ܡܐܠܗܐ ܗܘܠܗ ܠܝ ܟܬܘܒܐ حتى، ܘܢܝܚ ܠܗ ܗܘ ܝܘܡܐ ܗܢܘ ܝܘܡܐ ܒܫܪܪܐ، ܒܫܪܪܐ. ܬܪܘܐ ܡܝܩܪܘ ܨܠܝܒܐ، ܐܘ ܙܒܢܝܕܢ غلبة ܥܝܩܘ ܝܘ، ܟܬܠܢ ܬܠܦܘܢ ܐܚܪܢܐ ܓܡܝܕܝܢܐ. ܫܠܡܐ ܐܠܘܟ ܘܠܝ ܬܚܪܙܬܘ ܟܠܗ ܘܟܘܬܢܘ ܠܝܕܐ ܫܠܡܐ ܡܝܘܬܐ ܒܪܝ ܗܘܠܘ ܕܝܪܘܝܐ. ܐܒܘܢܐ ܟܘܒܥ ܕܐܡܪ ܠܘܟ ܡܕܐ. ܨܠܝܒܐ، ܨܠܝܒܐ ܡܘܛܠܘ، ܐܠܗܐ ܡܒܪܟ ܥܠܘܟ ܘܥܡܘܟ ܚܣܝܘ، ܝܥܢܝ غلبة ܛܒܐ ܘܐܠܗܐ ܕܒܫܡܝܐ، ܕܘܠܐ ܕܠܘ ܕܪܝܫܐ، ܝܥܢܝ ܝܠܦܢܘ ܡܕܘܢܐ غلبة، ܘمعلوم ܟܘܬܐ ܓܒܝ غلبة ܟܐܝܒܐ، ܡܐ دولة ܟܠܗ ܟܘܬܐ ܟܐܝܒܐ، ܘܟܡܨܠܝܢܐ ܘܡܕ ܡܫܝܚܐ ܕܡܠܐ، ܘܟܡܨܠܝܢܐ ܐܝ ܨܠܘܬܐ ܕܡܫܝܚܐ ܝܡܝܢܘܟ ܡܪܢ ܝܫܘܥ ܡܫܝܚܐ، ܗܘܝܕܐ ܕܣܝܡܬ ܥܠ ܟܪܝܗܐ ܘܬܣܝ، ܥܠ ܓܪܒܐ ܘܕܟܝ، ܥܠ ܡܫܪܝܐ ܘܬܚܠܡ، ܥܠ ܣܡܝܐ ܘܚܙܐ ܘܢܗܪܐ. ܒܪܟ ܠܟܠ ܡܢ ܕܝܬ ܗܘܪܟܘ، ܛܪܘܕ ܡܢܗܘܢ ܟܠ ܟܝܒܐ ܘܟܘܪܗܘܢܐ، ܒܫܡܐ ܕܐܒܐ ܘܕܒܪܐ ܘܪܘܚܐ ܩܕܝܫܐ، ܐܣܘܪܝܝܐ ܟܠܗ، ܐܠܗܐ ܡܒܪܟ ܥܠܝܗܝ، ܐܟ ܟܐܒܬܐ ܕܢܝܚܝ، ܘܐܢܐ ܥܝܡܬܐ ܬܗܘܢ ܛܒ̈ܐ، ܘܕܗܘܢ ܡܫܝܚܝ̈ܐ، ܘܕܠܙܢ ܥܡ ܐܚܪ̈ܢܐ، ܘܕܠܘ ܢܛܝܐ، ܘܬܗܘܢ ܡܗܝܡܢ̈ܐ، ܦܝܫܝ ܠܗ ܣܘܪܝܝܐ حقيقي، حقيقة، ܐܬܐ ܣܘܪܝܝܘܬܐ، ܡܫܝܚܝܘܬܐ. ܨܠܝܒܐ، ܐܠܗܐ ܡܒܪܟ ܥܠܘܟ، ܘغلبة ܐܢܐ ممنون ܫܡܥܢܘ ܚܙܝܕܘܟ. ܘܡܢ ܟܐܒܐ ܕܐܘܬܐ أهلا وسهلا، ܒܠܫܢܘ، ܝܥܢܝ، ܚܘܬ ܚܘܕܘܡܘ، ܚܘܬ ܡܫܝܚܘ، ܥܡ ܟܠܝܗܝ.